12th ཀི་ལཱས་སི་ཕྲུ་གུ་ཚང་མ་ལ་ཇུ་ལེ། ད་ང་ཏང་ནེགསྚ་རི་ཨེག་ཤན་བོ་ལྟ་ན། ཨི་ཀ་ངས་སེནྜ་མི་ཨ་རི་ཨེག་ཤན་བྲིས་ཏེ་ཡོད། ཀ་བོའི་མེ་ཀ་ནི་ཛམ་བོ་ཙ་ཅིག་ང་ཏང་ལེན་ཐི་རིང་མོ་ཆ་རུག། ཁྱེད་ཧ་ཡར་ཀི་ལཱ་སེས་གུན་ནི་ན་མ་ནེ་ཡོང་ང་མི་རུག་ཡ། དེ་ཕི་ཡ་ཡུ་ནེམ་རི་ཨེག་ཤན་ཅིག་ནོག། ནེམ་རི་ཨེག་ཤན་གུན་ཁྱེད་པད་ཨི་ཏུ་ཅོས་ཏེ་བོར་དགོས་ས་ནོག་ར་ཏྲ་བཏང་སྟེ་ད། དེ་ན་ང་ཏང་ད་སྤེ་ར་ཁ་ཅིག་ཅི་ཨི་ཏུ་བོར་དགོས་འདུག་ཟེར་ན། སེནྜ་མི་ཨ་རི་ཨེག་ཤན་ཟེར་མཁན་པོའི་ནང་ང་ཏང་པ་རའི་མ་རི་ཨེ་རོ་མེ་ཊིག་ཨ་མིན། ཨེ་རོ་མེ་ཊིག་ཟེར་ན་ང་ཏང་བེན་ཛིན་ཡོད་མཁན་ནི་ཀམ་པའུནྜ་ཙོགས་ཟེར་མེད་ད། དེ་བོའི་ཀ་པ་རའི་མ་རི་ཨ་མིན་ཟེར་ན། ཨ་མིན་ཟེར་ན་ཁྱེད་པ་ཏ་ནོག། NH2 གུ་རུབ་ཡོད་ན་དེ་གུན་ལ་ཨ་མིན་ཟེར་ནོག། ད་N ཨེ་ཀ་ཨལ་ཀའིལ་གུ་རུབ་ཅིག་ཅིག་ཡ་ཨེ་རའིལ་གུ་རུབ་ཅིག་ཅིག་C དེ་ཀ་ཕར་དར་ཡང་ང་ཏང་བོནྜ་ཅོས་ཏེ་ཡོད་ཀྱག། དེ་ཙོགས་གུ་རུབ་ཅིག་ཅིག་ཡོད་ན་ནའི་ཊྲོ་ཇན་ཨེ་ཀ་གུ་རུབ་ཨལ་ཀའིལ་ཡ་ཨེ་རའིལ་གུ་རུབ་ཅིག་ཅིག། བ་ཀི་གཉིས་སྐོར་ང་ཏང་ཅི་ཡོང་འདུག། H ཡོད་ན་དེ་གུན་ལ་པ་རའི་མ་རི་ཟེར་ནོག། ཨི་ཀ་ཨལ་ཀའིལ་གུ་རུབ་ཙོགས་གཉིས་ཨི་ཀ་C ཅན་ཅིག་ཟུག་ཟུག་ཅོས་ཏེ་C ཡོད་དོ། ཨི་ཀ་N ཨེ་ཀ་H ཅིག་ཅིག་མ་ནེ་མེད་ན་དེ་གུན་ལ་སེ་ཀེན་ཌ་རི་ཨ་མིན། ད་ཨི་ནའི་ཊྲོ་ཇན་བོའི་ཀ་ཨལ་ཀའིལ་ཡ་ཨེ་རའིལ་གུ་རུབ་ཚང་ཀའི་ཀ་ཡོད་ཀྱག། ཨི་ཀ་ལོན་པེར་ཨོཕ་ཨི་ལེག་ཊྲོན་ཅིག་ཡོང་ནོག་ནའི་ཊྲོ་ཇན་ཨེ་ཀ། དེ་དེ་ཙོགས་གུན་ལ་ཧའི་ཌྲོ་ཇན་ཅིག་ཅིག་ཡང་མེད་ན་དེ་གུན་ལ་ང་ཏང་ཟེར་ནོག་ཊར་ཤི་རི་ཨ་མིན། ཀ་བོ་ང་ཏང་ནེགསྚ་ཊུ་ནེགསྚ་ཅེབ་ཊར་ཅིག་ན་ཡུ་སིལ་ཅེ་ནོག། ཨིན་ན་ཨོར་གེ་ནིག་ཨིན་ན། མ་གར་ཨི་ཀ་ཉེ་ཞ་པ་ཏ་གོས་ཀི་པ་རའི་མ་རི་ཨེ་རོ་མེ་ཊིག་ཨ་མིན་མ་ནེ་ཡོང་ང་མི་རུག་ཟེར་ཏེ་ནོག། ད་འོ་དེ་པ་རའི་མ་རི་ཨེ་རོ་མེ་ཊིག་ཨ་མིན་ཅིག་ཨེག་ཛམ་པལ་ཅིག་ངས་ནན་ཏན་ཨེ་ནི་ལིན། བེན་ཛིན་ཨེ་ཀ་NH2 ཡོད་ན་ཨེ་ནི་ལིན་མ་ནོག་ཁོའི་ཀོ་མོན་ནེམ། ད་དེ་ཨེ་ནི་ལིན་ཨེ་ཀ NaNO2 plus HX ཧའི་ཌྲོ་ཇན་ཧེ་ལའིཌ་དེ་ཟུག་ཞིག་བཏང་ན་ང་ཏང་ཅི་ཐོབ་འདུག། ཨི་ཙོགས་སོལ་ཅིག་ཐོབ་འདུག། ཀ་བོ་ཌའི་ཛོ་ནི་ཡམ་སོལ་ཟེར་ནོག། ཨིན་ན་བེན་ཛིན་བོའི་ཀ N2 positive X negative ཟེར་མཁན་ཅིག། དེ་དེ་བོའི་ཀ་ང་ཏང་ཕར་དར་ཅི་ཨེཌ་ཅོ་དགོས་འདུག། Cu2X2། ཀོ་པར་ནང་ཧེ་ལོ་ཇན་ནི་ཀམ་པའུནྜ་ཅིག་ཨིན་ནོག། Cu2X2། དེ་ནེ་ང་ཏང་ཅི་ཐོབ་འདུག། ཨི་བེན་ཛིན་བོའི་ཀ་N2 ཕི་ལོག་བིང་སྟེ་ཨི་X པོ་ཨི་ཀ་ཡོང་ང་ཀྱག། N2 ནའི་ཊྲོ་ཇན་གེས་སི་ཕོརམ་ན་ཕི་ལོག་བིང་ང་ཀྱག། དེ་ནེ་X པོ་ཨི་ཀ་ཡོང་ང་ཀྱག། ད་ཨི་མེ་ཀ་ནི་ཛམ་ཡོད་ཀྱག་མ་གར་རིང་མོ་ཆ་ཀྱག་ཡ། དེ་ཕི་ཡ་ཁྱེ་ཞ་ཡུ་ཨི་ཏུ་བོར་དགོས་ས་ནོག། ཡུ་ལ་ཟེར་ནོག་སེནྜ་མི་ཨ་རི་ཨེག་ཤན། ད་ཨི་ན་ང་ཏང་X པོ་ཅི་ཡོང་འདུག་ཟེར་ན། ཨི་X པོ་ཅི་ཡོང་འདུག་ཟེར་ན། X པོ་ཀློ་རིན་ཡ་བྲོ་མིན་མ་ནེ་ཡོང་ང་མི་རུག། གལ་ཏེ་སྐབས་ཐོག་ང་ཏང་ཨ་ཡོ་ཌིན་ཁྱོང་ཅེ་ན་ཨི་ཌའི་ཛོ་ནི་ཡམ་སོལ་བོའི་ཀ་ང་ཏང་ཅི་བཏང་དགོས་འདུག། དེ་ནེ་KI བཏང་དགོས་འདུག། གལ་ཏེ་སྐབས་ཐོག་ཀློ་རིན་ཡ་བྲོ་མིན་ཁྱོང་ཅེ་ན་Cu2X2, Cu2Cl2 ཡ་Cu2Br2། ཨ་ཡོ་ཌིན་ཁྱོང་ཅེ་ན་དེ་ནེ་ང་ཏང་ཅི་བཏང་དགོས་འདུག། པོ་ཊེ་ཤི་ཡམ་ཨ་ཡོ་ཌའིཌ་KI བཏང་དགོས་འདུག། དེ་ནེ་ཨ་ཡོ་ཌིན་ཡོང་ང་ནོག་ཟེར་ཏེ་ནོག་ལེ། ད་ནེགསྚ་རི་ཨེག་ཤན་བོ་འདུག་ང་ཏང་ཕྲོམ་ཨལ་ཀིནས། ཨལ་ཀིནས་ཟེར་ཁན་ནི་ང་ཏང་ཀ་ཟུག་ཅོ་ཨིན། ཨལ་ཀིནས་ཟེར་ཁན་ནི་ཅི་ཅོ་ཅེ་ནོག། ཧེ་ལོ་ཨལ་ཀིནས་ཅོ་ཅེ་ཟེར་ནོག། དེའོ་ང་ཏང་ཀ་ཟུག་ཅོ་ཨིན་དེའོ་ཌིས་ཀས་ཅོ་ཨིན། དེ་ན་ཀེས་གཉིས་འདུག། ང་ཏང་ཀེས་གཅིག་པོ་འདུག་ལེ། Addition of hydrogen halide HX ཟེར་མེད་ད་ང་ཏང་འོ་དེའོ་ཨེཌ་ཅོ་ན་ཟེར་ཏེ་ནོག། ཧའི་ཌྲོ་ཇན་ཧེ་ལའིཌ་ཟེར་ན་HX། ཨལ་ཀིན་ཅིག་ཕོར་ཨེག་ཛམ་པལ་ངས་ཨི་ཀ་ཨི་ཐིན་ཁོ་རང་ནེན་ན་C2H4། ཨི་ཐིན་ནི་ཀ་HX བཏང་ན་ང་ཏང་ཀ་ཟུག་ཨེཌ་ཆ་རུག། ཨི་H གཅིག་པོ་ཨི་ཀ་ཆ་རུག། གཅིག་པོ་ཨི་ཀ་ཆ་རུག་ཟེར་ཏེ་ངས་ཨེཌ་ཅོས་བཏང་སྟེ་ཨི་རི་ཨེག་ཤན་བོ་བཏང་སྟེ་ཡོད་ཀྱག། ཕོར་ཨེག་ཛམ་པལ་ཨི་ཟུག་ཅོས་ཏེ་ཨི་ཚང་མ་ང་ཏང་HHH ཨིན་འགྲོ། H པོ་ཨི་ཀ་སོང་ཐོག། X པོ་ཨི་ཀ་ཆ་རུག། གང་འོལ་དོ་ཆ་ནང་ཁོ་ཙོགས་འདུག་ཅི་ཟེར་ན་ཡོ་སི་མེ་ཊྲི་ཀལ་ཨལ་ཀིན་ཅིག་ཨིན་ནོག་ལེ། ད་གལ་ཏེ་སྐབས་ཐོག་ང་ཏི་ལ་ཨན་སི་མེ་ཊྲི་ཀལ་ཨལ་ཀིན་ཅིག་ཡོད་ན་ཌབ་བལ་བོནཌ་ཨེ་ཀྲོས་ཨལ་ཀའིལ་གུ་རུབ་གུན་ཨ་ལག་ཨ་ལག་ཡོད་ན་དེ་ནེ་ང་ཏང་ཅི་ཆ་ནོག། ཅི་སོང་ཐོག་ཨིན་ན་པྲོ་ཌག་པོ་ཅི་ཆ་རུག་ཟེར་ན། ཀ་ཀར་བོན་བོའི་ཀ་ཧའི་ཌྲོ་ཇན་ཉུང་ངུན་ཡོད་དེ་བོའི་ཀ་ང་ཏང་ཨིན་ན་ཧའི་ཌྲོ་ཇན་ཨ་ཡོ་ཌའིཌ་ལ་ལྟ་ན་ཨི་བོ་ཌེལ་ཊ་པོ་ཟི་ཊིབ་ཡང་ཨི་བོ་ཌེལ་ཊ་ནེ་གེ་ཊིབ། ཅི་ཡོངས་ཏེ་ནོག་ཅི་ཟེར་ན་ཨ་ཡོ་ཌིན་བོ་ཨི་ལེག་ཊྲོ་ནེ་གེ་ཊིབ་ཨེ་ལི་མེནཊ། ཨི་བོ་ནེ་གེ་ཊིབ་ཡུ་པོ་ཟི་ཊིབ། ད་ང་ཏང་11th ཀི་ལཱས་སི་ན་སིལ་ལ་མེད་པིན་ན་མར་ཀོ་ནི་ཀོབ་རུལ། མདང་ཉེ་ཞ་པེ་པར་གུན་ནི་ནང་ཡོང་ཨང་ཡོངས་ཏེ་འགྲོ་ཉེ་ཞ་11th ཀི་ལཱས་སི་ན། འོ་དེ་མར་ཀོ་ནི་ཀོབ་རུལ་བོ་ཨེ་པི་ལའི་ཅོ་ཅེ་ནོག། ཀ་ཀར་བོན་ནི་ཀ་ཧའི་ཌྲོ་ཇན་ཉུང་ངུན་ཡོད་དེ་བོའི་ཀ་ནེ་གེ་ཊིབ་པཱརཊ་པོ་ཆ་ནོག། ཡང་ཀ་ཀར་བོན་ནི་ཀ་ཧའི་ཌྲོ་ཇན་མང་པོ་ཡོད་དེ་བོའི་ཀ་པོ་ཟི་ཊིབ་པཱརཊ་པོ་ཆ་ནོག། དེ་ནེ་འོ་དེའོ་ངས་མེ་ཇར་པྲོ་ཌག་ཅོས་ཏེ་ནོག། གྲུབ་ད་ཨི་བོའང་གྲུབ་བ་ནོག། ཀ་ཀར་བོན་ནི་ཀ་ཧའི་ཌྲོ་ཇན་ཉུང་ངུན་ཡོད་དེ་ན་བོའི་ཀ་པོ་ཟི་ཊིབ་ཨང་ཡོང་འདུག། མ་གར་མའི་ནར་ཨིན་ནོག། ཉུང་ངུན་ཅིག་མ་ནེ་གྲུབ་བ་མེད་ཀྱག། པྲོ་ཌག་ཁས་པོ་ང་ཏང་མེ་ཇར་པྲོ་ཌག་པོ་ཡོང་ནོག། མར་ཀོ་ནི་ཀོབ་རུལ་ལི་ཨེ་ཀོར་ཌིང་ཡུ་ང་ཏང་ཅོས་ཏེ་ནོག། ད་དེའོ་ང་ཏང་ཨི་གུན་ཀ་ཟུག་ཤིག་གྲུབ་སྟེ་ནོག་ཟེར་ཁན་བོ་ང་ཏང་མེ་ཀ་ནི་ཛམ་མི་ང་ཏང་རི་ཟན་ཉམ་པོ་ཌིས་ཀས་ཆ་ནོག་ལེ། མེ་ཀ་ནི་ཛམ་མི་ན་དེའོ་ང་ཏང་ཌིས་ཀས་ཆ་ཨིན། ད་ང་ཏང་དེ་ནེ་མེ་ཀ་ནི་ཛམ་བོ་ལྟ་ན་ཨི་རི་ཨེག་ཤན་ནི་མེ་ཀ་ནི་ཛམ་བོ་ཅོས་ཏེ་ནོག། ཌབ་བལ་བོནཌ་ཅིག་འདུག། ཨལ་ཀིན་ཅིག་འདུག། དེའོ་ནང་པོ་ང་ཏང་ཅི་བཏང་འདུག། ཧའི་ཌྲོ་ཇན་ཧེ་ལའིཌ HX། X ཨེ་ཀ་ང་ཏང་ཌེལ་ཊ་ནེ་གེ་ཊིབ་ཡོང་ངད། H ཨེ་ཀ་ཌེལ་ཊ་པོ་ཟི་ཊིབ་ཡོང་ངད། དེའོ་ཉེ་ཞ་ང་ལ་པ་ཏ་ནོག། དེ་ནེ་ང་ཏང་ཇེ་སེ་དང་ཨི་ལེག་ཊྲོ་ཕི་ལིག་སབ་སི་ཊི་ཊུ་ཤན་རི་ཨེག་ཤན་ཅོ་ཙོགས་ལ་ ཨི་ནང་ནེ་གེ་ཊིབ་ཅར་ཇི་ཀ་རུ་ཡོང་ནོག་ཟེར་ན་ཌ་བལ་བོན་ཌ་ཡ་ཊི་རི་པལ་བོན་ཌ་ཡོད་ན་ཨི་ལེག་ཊོན་ཌེན་སི་ཊི་མང་རིག་ཆ་ནོག། ཏེ་ནེ་ཨི་ལེག་ཊོན་ཌེན་སི་ཊི་ཀ་ཀ་མང་རིག་ཆ་ཏེ་བས་པོ་ཟི་ཊིབ་སའིཌ་ལ་ཨ་ཊེག་ཏང་ནོག། ད་ཨི་ཌ་བལ་བོན་ཌ་བེ་ངེ་ཨི་H་ལ་ཨ་ཊེག་ཏང་སྟོག་ཟེར་ན་ཨི་ཌ་བལ་བོན་ཌ་བོ་ཨི་ཀར་བོན་ནི་ཀ་ཤིཕ་ཊ་ཆ་ནང་འགྲིག་ཏེ་ནོག། ཨི་ཌ་བལ་བོན་ཌ་བོ་ཨི་ཀ་ཤིཕ་ཊ་ཆ་ནང་འགྲིག་ཏེ་ནོག། ཨི་ཌ་བལ་བོན་ཌ་བོ་ཨི་འོལ་དོ་ཤིཕ་ཊ་ཆ་ནང་འགྲིག་ཏེ་ནོག་བོན་ཌ་ཅོ་ལ། ཏེ་ནེ་ངེ་ཨི་ཀ་པྲོ་ཌག་པོ་ཅི་ཅོས་ཏོག་ལེ་ཨི་ཀ། CHH་ཨི་ཀ་ཨི་ལེག་ཊོན་གཉིས་ཡོད་པིན། གཉིས་སྐོད་ཁུ་ཏེ་ཨི་སའིཌ་པེ་ཀ་ཡོངས་ཏེ་ནོག་ད། ཨི་ཀ་ཧའི་ཌྲོ་ཇན་བོ་ལེབ་ཏེ་དོ་H་གཉིས་སྐོད་ད་ཉེ་ཞ་ཀོན་ཕིའུ་ཞན་མི་ཆ་ཅེས་པི་ཡ་ལྟག་ག་ཏེ་འོ་ལྟག་ཁོ་རང་བོར་ཏེ་ཨི་ཟུག་ཅོས་ཏེ། ཨི་ཀ་ནེ་ཨ་ཊེག་ཅིག་ཏང་སྟོག་ཡ་ཨི་ཌ་བལ་བོན་ཌ་ནེ་ཨ་ཊེག་ཏང་ནང་འགྲིག་ཏེ་ནོག་ཨི་ཀ། ཨི་ཌ་བལ་བོན་ཌ་ནེ་ཡོད་ཁན་ནི་ཨི་ལེག་ཊོན་གཉིས་སྐོད་ཨི་ཀ་ལེབ་ཏེ་ནོག་ཟུག་ཅོས་ཏེ། ཨི་ཀ་ཅིག་ལེབ་པ་ནམ་པོ་ཁོའི་ཧའི་ཌྲོ་ཇན་ལ་ཨ་ཊེག་ཏང་ནམ་པོ་ཨི་ཨི་ལེག་ཊོན་ཅིག་པོ་ཁོའི་ཧའི་ཌྲོ་ཇན་ལ་ཏང་སྟེ་ཁོ་ནམ་པོ་བོན་ཌ་ཅོས་ཏེ་ནོག། བ་ཀི་ཁོ་ཨི་ཨི་ལེག་ཊོན་བོ་ཁུར་ཨིན་པིན། ད་ཨི་ཀར་བོན་ནི་ཨི་ལེག་ཊོན་ཀའོ་ཨི་བོན་ཌ་བོ་ཨི་བོན་ཌ་ནེ་ཡོད་པིན་ཨི་ཨི་ལེག་ཊོན་བོ་ཡུ་ཁུར་ཏེ་ནང་ཁེས་ཁོའི་ཨི་ཀ་བོན་ཌ་ཅོ་ལ། ཏེ་ཕི་ཡ་ཁོའི་ཀ་པོ་ཟི་ཊིབ་ཅར་ཇི་ཡོངས་ཏེ་ནོག། ཨི་པོ་ཟི་ཊིབ་ནང་ནེ་གེ་ཊིབ་ཀ་ཟུག་ཡོང་དུག་ཟེར་ཁན་གུན་ཉེ་ཞ་ཧ་གོ་གོ་ཤེས་མ་ཟ་རུ་རི་ནོག། ཀོ་མེན་ཊ་སེ་ན་ཏེ་ནང་འགྲིག་པྲོབ་ལེམ་ཡོད་ན། ཏེ་ནེ་ང་ཏང་ཨི་ཌ་བལ་བོན་ཌ་བེ་ཁོ་ཨ་ཊེག་ཅིག་ཏང་ཨི་ཀ་བོན་ཌ་ཅིག་གྲུབ་བ་ཀི་ཨི་ཀ་པོ་ཟི་ཊིབ་ཅར་ཇི་ཡོངས་ཅི་ཟེར་ན་ཨི་ཨི་ལེག་ཊོན་བོ་ཁོ་ཁུར་ཏེ་ཁྱེར་ཏོག། ཏེ་ནེ་ཡོ་ལ་ཨ་ཊེག་ཏང་ནམ་པོ་ཀར་བོན་ནི་ང་ཏང་ཝེ་ལེན་སི་ཙམ་ཡོད་ཏེ་བེ་ཨེ་ཀོར་ཌིང་ཨི་ཚང་མ་གྲུབ་པ་ནོག། ཧའི་ཌྲོ་ཇན་བོ་ཨི་ཀ་ཅིག་ཁྱེར་ཏེ་ཨི་བོན་ཌ་བོ་ཀི་ལིབ་ཆ་ནོག་ཅི་ཟེར་ན་ཧེ་ལོ་ཇན་གུན་གུཌ་ལི་ཝིང་གུ་རུབ་ཡོང་དུག། ཧེ་ལོ་ཇན་བོ་ཕི་ལོག་བིང་ཏོག། ཏེ་ནེ་ཨི་ཀ་ཧེ་ལོ་ཇན་ཀ་བེ་ཀ་ནེ་གེ་ཊིབ་ཅར་ཇི་ཡོང་ཨད་བོན་ཌ་ཨི་ལེག་ཊོན་གཉིས་ཀོ་ཅིག་པོ་ད་ཁུར་ཨིན་ནོག། ཅིག་པོ་ཁོའི་ཁུར་ཏེ་ཁྱོངས་པ་ཏེ་ཕི་ཡ་ནེ་གེ་ཊིབ་ཅར་ཇི། ཏེ་ནེ་གེ་ཊིབ་བེ་ཨི་པོ་ཟི་ཊིབ་ཨ་ཊེག་ཏང་སྟེ་ཨི་ཟུག་ཤིག་ཨི་པྲོ་ཌག་པོ་གྲུབ་ཏེ་ནོག་ཟེར་ཏེ་ནོག་ལེ། ས་ང་ཏང་ཨལ་ཀིན་ཀ་ཨན་སི་མེ་ཊྲི་ཀལ་ཨལ་ཀིན་ཨིན། ཨི་པྲོ་པིན་ནི་ནང་ང་ཏང་ཅི་ཆ་རུག་ལེ། ཨི་HX་ཨེཌ་ཅོ་ཟ་ནེ་མེ་ཇར་ནང་མའི་ནར་པྲོ་ཌག་ཟེར་ཁན་གཉིས་ཐོབ་པ་མི་རུ་ཏེའོ་ང་ཏང་ཅི་ཡ་ཐོབ་ཏེ་ནོག། ཀའོ་ང་ཏང་11་ཀི་ལཱས་ནང་ཌིས་ཀས་ད་ཅོས་ཏེ་ནོག། ཏེའོ་ཙ་ཅིག་ལྟ་ན། ཌ་བལ་བོན་ཌ་ང་ཏང་ཡང་ཏེ་ན་ཌ་བལ་བོན་ཌ་ང་ཏང་H་ལ་ཨ་ཊེག་ཏང་དུག་ཅི་ཟེར་ན་ཨི་ཀ་པོ་ཟི་ཊིབ་ཡོད་ཀྱག། ཨི་X་པོ་ཕི་ལོག་བིང་ཡ་ནོག། ཏེ་ན་ཙོགས་སོང་ཏེ་ནོག། ཡ་ཏོ་ཨི་ཌ་བལ་བོན་ཌ་ཀ་ཡོད་ཁན་ནི་ཨི་ལེག་ཊོན་གཉིས་སྐོད་ཨི་ཀ་ཤིཕ་ཊ་ཆ་ནོག། ཡ་ཏོ་ཨི་ཌ་བལ་བོན་ཌ་ཀ་ཡོད་ཁན་ནི་ཨི་ལེག་ཊོན་གཉིས་སྐོད་ཨི་ཀ་ཤིཕ་ཊ་ཆ་ནོག། ངས་ཀེས་གཉིས་སྐོད་ཅོས་ཏེ་ཡོད། ཡུ་A་ཀེས་ཟེར་ཡུ་B་ཀེས་ཟེར། ཨི་ཌ་བལ་བོན་ཌ་ཡོད། ཨི་ཌ་བལ་བོན་ཌ་གཉིས་སྐོད་ཨི་ཌ་བལ་བོན་ཌ་ཨི་ལེག་ཊོན་གཉིས་སྐོད་ཨི་ཀ་ཤིཕ་ཊ་སོང་སྟེ་ཁོའི་བོན་ཌ་ཅོ་ན་ཡུ་གྲུབ་ཏེ་ནོག། ཁོའི་ཨི་ཀ་ནེ་ཨི་ལེག་ཊོན་ཁུར་ཏེ་ཁྱེར་ཀྱག། ཅིག་པོ་ད་ཨི་ཨི་ལེག་ཊོན་ཅིག་པོ་ད་ཁོ་རང་ཀར་བོན་ཨིན་ནོག། ཨི་ཨི་ལེག་ཊོན་ཅིག་པོ་ཨི་ཀར་བོན་ཨིན་ནོག། གཉིས་སྐོད་ཁུར་ཏེ་ཁྱེར་ཏེ་ཁོའི་ཨི་ཀ་བོན་ཌ་ཅོས་ཏེ་ནོག་ཡུ། ཏེ་ནེ་པོ་ཟི་ཊིབ་ཅར་ཇི་ཨི་ཀ་ཅི་ཡ་ཡོངས་ཅི་ཟེར་ན་ཁོའི་ཨི་ལེག་ཊོན་བོ་ཁོའི་ཁྱེར་ཏང་སྟོག། ཏེ་ཕི་ཡ་ཨི་ཀར་བོན་ནི་ཀ་པོ་ཟི་ཊིབ་ཅར་ཇི་ཡོང་དུག། ऐसा भी हो सकता है कि ཨི་ཨི་ལེག་ཊོན་གཉིས་སྐོད་ཨི་འོལ་ཏེ་ཀ་ཡོང་ཡུ་བོན་ཌ་མ་ནོག་ཧེ་ལེ། ཡུ་ཙ་ཅིག་ངས་ཟུག་ཅོས་ཏེ་དུག། ཨི་ཀ་ཨི་ཨི་ལེག་ཊོན་གཉིས་སྐོད་ཨི་ཀ་ཡོངས་ཏེ་ཨི་ཧའི་ཌྲོ་ཇན་བོ་ཨི་ཀ་བོན་ཌ་ཅོ་ན་ཨི་ཀེས་པོ་སོ་རི་ཨི་ཀེས་པོ་ཆ་ན་ཨི་ཀ་ཧའི་ཌྲོ་ཇན་ཡོངས་ཏེ་ཡུ་ཨི་ཀ་ཡོངས་ཏེ་ཧའི་ཌྲོ་ཇན་བོ་ཨི་ཀ་བོན་ཌ་ཅོ་ན། པོ་ཟི་ཊིབ་ཅར་ཇི་པོ་ཨི་འོལ་ཏེ་ཀར་བོན་ནི་ཀ་ཡོང་ཅེ་ནོག། ཀར་བོན་གཉིས་ཀར་བོན་ནི་ཀ་ཧའི་ཌྲོ་ཇན་གཉིས་ཉམ་པོ་པོ་ཟི་ཊིབ་ཅར་ཇི། ཅི་ཟེར་ན་ཨི་ཨི་ལེག་ཊོན་ཅིག་པོ་ད་ཁུར་ཏེ་ཨི་ཀ་ཁྱོངས། ཨི་ཀར་བོན་ནི་ཨི་ཨི་ལེག་ཊོན་བོའང་ཁུར་ཏེ་ཁྱོངས་ཏེ་ཁོའི་ཧའི་ཌྲོ་ཇན་ནང་པོ་བོན་ཌ་ཅོས་པ་ཁོའི་ཀ་ནེ་ཨི་ལེག་ཊོན་ལུས་ཅོས་པ་ཁོའི་ཀ་པོ་ཟི་ཊིབ་ཅར་ཇི་ཡོང་དུག། ཡུ་ཀེས་གཉིས་གྲུབ་དུག། X་ནེ་གེ་ཊིབ་ད་སྔན་མ་ཟེར་ཙོགས་ལ་ཅབ་གྲུབ་ཅེ་ནོག། ད་ཨི་ནང་ད་ཀར་བོན་བོ་པོ་ཟི་ཊིབ་པོ་གཞུང་བེ་ཀ་ཡོང་དུག། ཨི་ནང་ཀར་བོན་བོ་པོ་ཟི་ཊིབ་པོ་ཐ་མ་ཁུར་རི་ཀ་ཡོང་དུག། ང་ཏང་ཀ་ཀར་བོན་ནི་ཀ་པོ་ཟི་ཊིབ་ཅར་ཇི་ཡོད། ཏེའོ་ནང་པོ་ཀོ་ཝེ་ལེན་བོན་ཌ་གསུམ་ཡོད། ཏེའོ་ནང་པོ་ཨལ་ཀའིལ་གུ་རུབ་གཉིས་ཨ་ཊེཆ་ཡོད་ན་ཏེ་ཀུན་ལ་ང་ཏང་སེ་ཀེན་ཌ་རི་ཀར་བོ་ཀེ་ཊན་ཟེར་པིན་ན་མེད་པིན། གལ་ཏེ་སྐབས་ཏོ་ཨིན་ན་ཀར་བོན་བོ་ཀ་བེ་ཀ་པོ་ཟི་ཊིབ་ཡོད་ཏེ་ཀ་ཨལ་ཀའིལ་གུ་རུབ་གསུམ་ཡོད་ན་ཏེ་ཀུན་ན་ཊར་ཤི་རི་ཀར་བོ་ཀེ་ཊན་ཀའོ་ཚང་མའི་སང་སྟེ་བལ་ཡོང་ངད། ཏེའི་སྟིང་ནེ་ང་ཏང་སེ་ཀེན་ཌ་རི་ཀར་བོ་ཀེ་ཊན་སྟེ་བལ་ཡོང་ངད། ཏེའི་སྟིང་ནེ་ང་ཏང་པ་རའི་མ་རི་ཀར་བོ་ཀེ་ཊན་སྟེ་བལ་ཡོང་ངད། ཅི་ཕི་ཡ་ཡོང་ངད་པིན། ཅི་ཕི་ཡ་ཟེར་ན་ཨིན་ཌག་ཊིབ་ཨི་ཕེཀྚ་ནང་ཧའི་པར་ཀོན་ཇུ་གེ་ཤན་ཟེར་ཁན་ནི་རི་ཟན་གཉིས་ཡོད་པིན་ང་ཏང་། མན་པིན་ན་ལེ། འོ་ཏེ་ཞིག་ཆ་ནོག། ཡུ་སྟེ་བལ་ཨིན་པ་སང་ཨི་བེ་ཀ་ནེ་གྲུབ་ཁན་ནི་ཏེ་ནེ་ཨི་ནེ་གེ་ཊིབ་བེ་ཨི་ཀ་ཨ་ཊེག་ཏང་ན་ཨི་ཀ་ཡོང་ཁན་བོ་མེ་ཇར་པྲོ་ཌག་ཏེ་ཕི་ཡ་གྲུབ་ཏེ་ནོག། ད་ང་ལ་ང་ཏང་ཨི་ཀ་ཌིས་ཀས་ཅོས་ཏེ་མེད་ད། ཡུ་མེ་ཇར་ཀ་བེ་ཀ་ནེ་གེ་ཊིབ་ཧའི་ཌྲོ་ཇན་ཉུང་ཡོད་ས་བེ་ཀ་ནེ་གེ་ཊིབ་ཧའི་ཌྲོ་ཇན་མང་པོ་ཡོད་ས་ཨི་ཀར་བོན་བེ་ཀ་པོ་ཟི་ཊིབ་ཆ་རུག་ཟེར་ཁན་བོ་ཨི་བེ་ཨེགས་པི་ལེན་ཅོ་ཅེ་ནོག་ལེ། ཨི་མེ་ཀེ་ནི་ཛམ་བེ། ད་མེ་ཐོཌ་ཨོཕ་པི་རི་པ་རེ་ཤན་ནི་ནང་ང་ཏང་ལཱསྚ་རི་ཨེག་ཤན་བོ་དུག་ཧེ་ལོ་ཇན་ཨེགས་ཆེན་ཇ། ཏེ་ནེ་ཧེ་ལོ་ཇན་ཨེགས་ཆེན་ཇ་ནང་ཨལ་ཀའིལ་ཧེ་ལའིཌ་ཅིག་ང་ཏང་ནེན་ཏེ་ནོག། ཏེ་བེ་ནང་ང་ཏང་སོ་ཌི་ཡམ་ཨ་ཡོ་ཌའིཌ་ཏང་ན་X་པོ་ཀློ་རིན་ཡ་བྲོ་མིན། ཕློ་རིན་གུན་ཏེ་ཙམ་ང་ཏང་རི་ཨེག་ཊིབ་མང་པོ་ཡོང་དུག། ཏེ་ཕི་ཡ་ཏེ་ཁོ་རང་ཡང་སྤེ་ཤལ་ཀ་ལཱས་ཤིག་ན་བོར་ཏེ་ནོག། ཨིན་ན་ང་ཏང་ཨེགས་པོ་ཀློ་རིན་ཡ་བྲོ་མིན་བོ་ཨ་ཡོ་ཌིན་ནམ་པོ་རི་པི་ལེས་ཅོ་ཅེས་ན་སོ་ཌི་ཡམ་ཨ་ཡོ་ཌའིཌ་ཅིག་བཏང་སྟེ་ཏེ་ནེ་ང་ཏང་ཨི་ཨར་གུ་རུབ་པེ་ཀ་ཨ་ཡོ་ཌིན་ཅིག་ཁྱོངས་ཏོག། ཏེ་ནམ་པོ་ཨེགས་སོ་ཌི་ཡམ་ཨ་ཡོ་ཌའིཌ་བོན་ཌ་གྲུབ་སྟེ་དུག། ཨི་ཙོགས་རི་ཨེག་ཤན་གུན་ལ་ང་ཏང་ཀ་བོ་ན་ཧེ་ལོ་ཇན་ཨེགས་ཅེན་ཇ་ཆད with the help of sodium iodide། ཏེ་གུན་ན་ང་ཏང་ཕིན་ཀེལ་སི་ཊན་རི་ཨེག་ཤན་ཟེར་ནོག། གལ་ཏེ་སྐབས་ཏོ་ང་ཏང་ཧེ་ལོ་ཇན་བོ་ཧེ་ལོ་ཇན་ཨེགས་ཅེན་ཇ་ན་ཨལ་ཀའིལ་ཧེ་ལའིཌ་ཅིག་ཙོགས་ཤིག་ག་ཕློ་རིན་བཏང་ཅེས་ན། ཨིན་ན་ཨ་ཡོ་ཌིན་མ་བཏང་ས། ད་ཕློ་རིན་བཏང་ཅེས་ན་ཕློ་རིན་བཏང་ཅེས་ཕི་ཡ་ང་ཏང་ཅི་རིགས་ཡུས་ཅོ་ཉན་ན་ནོག། AgF, Hg2F2, CoF2, SbF2, antimony, cobalt, mercury, silver ནམ་པོ་ཕློ་རིན་ནི་ཀམ་པའུན་ཌ་གྲུབ་སྟེ་ཡོད་དེ་ནོག། ཏེའོ་ཨལ་ཀའིལ་ཧེ་ལའིཌ་ཙོགས་ཤིག་ག་ང་ཏང་བཏང་ན་ཏེ་ནེ་ཏེ་ཨལ་ཀའིལ་ཧེ་ལའིཌ་གུན་ནི་ཀ་ང་ཏང་ཕློ་རིན་ཡོང་དུག། ཏེ་ཕློ་རིན་ནམ་པོ་ཨེགས་ཅེན་ཇ་ཆ་རུག། ཏེ་རི་ཨེག་ཤན་གུན་ལ་ང་ཏང་ཅི་ཟེར་ཏེ་ནོག། སུ་ཝར་ཙ་རི་ཨེག་ཤན། ཧ་གོ་ལེ། ཨི་སུ་ཝར་ཙ་རི་ཨེག་ཤན་བོ་ང་ཏང་ཅི་ཕི་ཡ་ཡུས་ཅོ་ཀྱག། To prepare alkyl fluorides. Otherwise ང་ཏང་ཨལ་ཀའིལ་ཨ་ཡོ་ཌའིཌ་ཅོ་ཅེས་ན་སོ་ཌི་ཡམ་ཨ་ཡོ་ཌའིཌ་བཏང་ཅེས། ཡུ་ང་ཏང་last method of preparation བོ་བཏང་སྟེ་དུག་ལེ།